ຊື້ຢາໃຫ້ແມ່ພີ່ນ້ອງ ຢາກັນໂຊມ ແຊ່ແມ່ຈີດກິນເດີພີ່ນ້ອງເດີ ລາວບໍ່ສະບາຍນະພີ່ນ້ອງເນາະ. ອົດຊື້ມາໄວ້ພັດນ້ອງບອນເອົາມາແຊ່ກິນຫຼິ້ນໝົດພີ່ນ້ອງເອີຍ ຊິໄດ້ໄປຊື້ໃໝ່. ສະບາຍດີພີ່ນ້ອງໝົດສູ່ຜູ້ສູ່ຄົນເດີ ມື້ນີ້ອົນອອກມາຂາຍຂອງຄືເກົ່າ ຍ່າງຮອດດອກພີ່ນ້ອງ ຍ່າງລູກຊີ້ນແລ້ວ ຍ່າງຮອດດອກ. ຍ່າງຮອດດອກ. ອອກມາຊ້າມື້ນີ້ພີ່ນ້ອງເອີຍ ເພາະວ່າແມ່ຈີດລາວບໍ່ສະບາຍເດີພີ່ນ້ອງເນາະ ລາວຕັ້ງຊົງຂຶ້ນ ລາວວິນ ອົນກະໄດ້ອອກໄປຊື້ຢາ ຊື້ຢາກັນໂຊມແດ່ ແລ້ວກະຢາອັນຫຍັງ ຢາຫຍັງພີ່ນ້ອງ ຢາດີຄວາມດັນຫັ້ນນາ ແຮງຊາວແຮງຫຍັງຫັ້ນແຫຼະ ຊື້ມາໃຫ້ແມ່ກິນ ລາວກະກິນແລ້ວ ລາວກະນອນກະບໍ່ເປັນຫຼັບ ເດັກນ້ອຍຕີກັນ ນາງເຕົ້າໂຊກກັບນາງໄລບຸນຕີກັນໄຫ້ ລາວແບບ ຄັນຊິວ່າລາວພັກຜ່ອນບໍ່ພຽງພໍກະແມ່ນພີ່ນ້ອງເອີຍ. ຂ້ອຍກະເອົາອໍໂຕ້ນອນ ຈຶ່ງໄດ້ອອກມາພີ່ນ້ອງເອີຍ ອໍໂຕ້ກະແອບຕີ ມື້ເຊົ້ານີ້ກະຕີ ຕີຈົນຮາກສັດອອກ ຈັກຊິເຮັດຈັ່ງໃດ ເດັກນ້ອຍມັນເຊົາເຈັບ ມັນກະມາແອບເຮົາອີກ ໄຫ້ອີກພີ່ນ້ອງເອີຍ. ຍ່າງຮອດດອກແລ້ວ ແລ້ວກະຊິຍ່າງອັນຫົວໃຈພີ່ນ້ອງ ຄົນຜູ້ໃດ ຈັກໜ້ອຍນີ້ພັດນ້ອງບອນເລີກໂຮງຮຽນ ກະໄປຮັບເອົານ້ອງບອນອີກ. ອອກມາຂາຍຂອງຄືເກົ່າພີ່ນ້ອງ ແມ່ເຖົ້ານ້ອຍກະຂາຍໄຂ່ລູກ ເຂົ້າຕົ້ມຂະໜົມລາວຫັ້ນແຫຼະພີ່ນ້ອງເອີຍ. ຍ່າງສ່ຳໃດສ່ຳໜຶ່ງກະຊິເອົາອອກພີ່ນ້ອງເອີຍ ຄົນຈະບໍ່ຍ່າງແບບຫຼາຍ. ມື້ວານນີ້ຫາໝົດເລີຍຮອດດອກຂ້ອຍພີ່ນ້ອງເອີຍ ຂາຍມື້ວານ ສັງເກດເບິ່ງຮອດດອກຂາຍດີມື້ວານ ເພາະວ່າພໍ່ແມ່ເຂົາເຈົ້າໄປຮັບ ເຂົາເຈົ້າເລີກໂຮງຮຽນມາແລ້ວ ເຂົາກໍມາແວະຊື້ນະພີ່ນ້ອງ ແມ່ເຂົາກໍຊື້ໃຫ້. ຍ່າງຫົວໃຈຕໍ່ ຍ່າງຮອດດອກແລ້ວ ຍ່າງຫົວໃຈຕໍ່. ວິນ ຂ້ອຍກໍເຈັບຫົວ ວິນຫົວ ເຈັບຫົວຄືກັນພີ່ນ້ອງ ຂ້ອຍກໍຄິດຫຼາຍພີ່ນ້ອງ. ເອື້ອຍນະກະໂທມາພີ່ນ້ອງ ເອື້ອຍທີ່ແຕ່ກ່ອນຂ້ອຍໄປເຮັດງານຢູ່ໄທເນາະ ຂ້ອຍໄປເຮັດງານຢູ່ໄທ ແລ້ວເອື້ອຍລາວນະເຄີຍຂາຍສົ້ມຕຳ ຂ້ອຍນະໄປຂາຍຊ່ອຍລາວ ລາວນະເປັນຄົນສອນຂ້ອຍຮຽນຕຳຂາຍເນາະພີ່ນ້ອງເນາະ. ແລ້ວລາວນະໂທມາ ແຕ່ວ່າລາວບໍ່ໄດ້ເຮັດງານຢູ່ຫັ້ນແລ້ວ ລາວຍ້າຍແລ້ວພີ່ນ້ອງເອີຍ. ຍ້າຍຈາກຫັ້ນແລ້ວ ໄປຢູ່ຮ້ານກ໋ວຍຕຽວ ມື້ລະ 400 ພີ່ນ້ອງເອີຍ. ມື້ລະ 400 ກິນຢູ່ນຳເພິ່ນ ແຕ່ວ່າເຊົ່າຫ້ອງເອງບັດນີ້ຫາ. ມາບໍ່ ໂອນມາແມ້ ມາແມ້ ເອື້ອຍລາວຊວນໂອນໄປນະພີ່ນ້ອງເອີຍ. ເພາະວ່າເຮັດຮ້ານສົ້ມຕຳນະ ມັນກົດດັນ ເອງມາເຮັດງານຢູ່ນີ້ນະ ເອງຈະບໍ່ກົດດັນປານໃດ ເພິ່ນວ່າ. ໂອນກໍໄດ້ລົມກັບຜົວແລ້ວພີ່ນ້ອງເອີຍ ປຶກສາກັບຜົວແລ້ວ ເວົ້າກັບຜົວແລ້ວ ບ່າວເຕ້ລາວບໍ່ໂອເຄເນາະ ລາວບໍ່ຢາກໃຫ້ໂອນນະໄປພີ່ນ້ອງ ບ່າວເຕ້ນະ ລາວຢາກໃຫ້ຂ້ອຍນະຢູ່ເຮືອນນີ້ແຫຼະ ຢູ່ເຮືອນຄ້າຂາຍນີ້ແຫຼະ ຢູ່ນຳລູກນຳເຕົ້ານີ້. ຖ້າລາວໄປ ລາວກໍຊິອອກຈາກວຽກ ຖ້າໂອນໄປນະ ລາວຊິບໍ່ໄປວຽກ ລາວຊິອອກຈາກວຽກຫັ້ນ ມາຊິມາເອົາລູກເອງ ຄວາມໝາຍຫາ. ກໍເລີຍວ່າ ຂ້ອຍກໍບໍ່ໄດ້ໄປດອກພີ່ນ້ອງເອີຍ ຢູ່ຂາຍເຄື່ອງຂາຍຂອງນີ້ເຮັດໄປ ກໍເຮັດຢູທູບໄປນຳແດ່ ອັນນັ້ນກໍຢາກເຮັດ ອັນນີ້ກໍຢາກເຮັດຫັ້ນນະ ເຮັດອັນໃດລະກໍຄືຢາກເຮັດແຕ່ອັນນັ້ນຫັ້ນນະ ຄືສ່ວນຂອງໂອນນີ້ນະ ເຮົາກໍຄືຊິບໍ່ໄດ້ໄປແລ້ວເອື້ອຍເອີຍ ວ່າ ໂອນວ່າ ເພາະວ່າຕອນນີ້ເຮົາກໍຄ້າຂາຍ ເຖິງເຮົາຂາຍອັນດີບໍ່ ຂາຍອີ່ຫຍັງ ລາວກໍຖາມເນາະພີ່ນ້ອງ ໂອນກໍວ່າ ໂອ້ ຂາຍຈ້ຳນີ້ແລ້ວ ຂາຍດີບໍ່ ມັນກໍອີງຕາມມື້ ໂອນກໍມື້ຂາຍດີ ມື້ຂາຍບໍ່ດີ ໂອນເວົ້າກັບເອື້ອຍເພິ່ນນະ ເອື້ອຍເພິ່ນຊວນໄປເຮັດງານ ມາ ມາ ໂອນ ມາ ມາ ມາຢູ່ຫ້ອງກັບພີ່ກ່ອນ. ໂອ້ຍ ພີ່ເອີຍ ອົ້ນນະນອນກົນ ພີ່ຈະຮັບອົ້ນໄມ່ໄດ້ຫຼອກ ອົ້ນວ່າ. ເພິ່ນກໍຫົວເນາະພີ່ນ້ອງ. ພີ່ບີນະ ຊື່ເພິ່ນພີ່ບີດອກພີ່ນ້ອງ ເພິ່ນກໍຫົວເດ້. ໂອ້ຍ ເອງກໍນອນ ແບບວ່າຫ້ອງນະ ມັນຈະມີຫ້ອງອີກຂ້າງໃນອີກຫ້ອງໜຶ່ງເນາະ ລາວຊິນອນຢູ່ຫັ້ນກັບແຟນລາວ ອົ້ນກໍຊິນອນຢູ່ທາງນອກພີ່ນ້ອງເອີຍ ເພາະວ່າລາວຢູ່ກັບແຟນລາວເນາະພີ່ນ້ອງເນາະ. ມາຢູ່ກັບພີ່ກ່ອນສັກເດືອນໜຶ່ງ ແລ້ວກໍອົ້ນກໍຄ່ອຍຫາຫ້ອງເຊົ່າຢູ່ ແຕ່ວ່າມັນເສຍ ມັນບໍ່ກິນຢູ່ ກິນນຳເພິ່ນຢູ່ ແຕ່ວ່າຢູ່ຕ່າງຫາກນະພີ່ນ້ອງ. ເລີຍອົ້ນບໍ່ໄດ້ໄປດອກພີ່ນ້ອງເອີຍ ຢູ່ນີ້ແຫຼະ ຢູ່ຄ້າຂາຍຢູ່ນີ້ແຫຼະເນາະພີ່ນ້ອງເນາະ ບໍ່ໄດ້ໄປໃສດອກ. ໄປກໍຢ້ານມັນເປັນຄືທີ່ຜ່ານມາເນາະພີ່ນ້ອງເນາະ. ຄັນລົງເຮືອນໄປແລ້ວອົ້ນບໍ່ຢາກມາ ອົ້ນນະຢາກໄປເລື້ອຍໆ ຢາກໄປຕໍ່ ມັນພັດໄດ້ມາວ່າຊີ້. ບອກພີ່ໄປແລ້ວ ແຕ່ວ່າ ຄັນເທີໄມ່ມາ ເທີກໍຫາຄົນໃຫ້ພີ່ນະ ເພິ່ນວ່າ ຫາຄົນໃຫ້ພີ່ໜ່ອຍ ເອົາສອງຄົນ ເພິ່ນວ່າ. ບັດນີ້ນາງນຸກກັບບ່າວແພນມາພໍດີ ບັດນີ້ຫາ ມາ ແຕ່ວ່າເພິ່ນກໍໄດ້ງານແລ້ວ ງານເພິ່ນເຮັດນະ ວັນໜຶ່ງ 350 ແຕ່ວ່າເພິ່ນເຮັດຢູ່ຕົງນະຄອນພະນົມນີ້ ຈ້ຳບັດຈ້ຳເບີກໍໃກ້ ບັດນີ້ຫາ ເພິ່ນກໍເລີຍບໍ່ໄປ ບັດນີ້ຫາ ກິນຢູ່ນຳອັນເຈົ້າຂອງຮ້ານ ພັດມີຫ້ອງໃຫ້ນອນ ຢູ່ພຸ້ນພັດມັນໄດ້ເຊົ່າຫ້ອງເອງພີ່ນ້ອງເອີຍ ເພິ່ນກໍເລີຍບໍ່ໄດ້ໄປ ນາງນຸກກັບບ່າວແພນ ກໍເລີຍວ່າມັນບໍ່ມີຄົນ ບໍ່ມີຄົນພີ່ເອີຍ ຊິໄປກະ ໂອ້ຍ ຄັນບໍ່ຫຍຸ້ງບໍ່ຍາກ ບໍ່ມີ ຄັນອົ້ນໂສດພີ່ນ້ອງເອີຍ ເປັນຕາໄປຢູ່ເຮັດງານນະ ເພາະວ່າຢູ່ໄທມັນເງິນເດືອນດີ ບໍ່ຄືຢູ່ບ້ານເຮົາ ບ້ານເຮົາເງິນໜ້ອຍ. ພີ່ເພິ່ນກໍຢ່າແລ້ວ ຂາຍສົ້ມຕຳຫາ ເພາະວ່າລາວກໍເວົ້າວ່າ ຕອນນີ້ ຕອນເອງມານະ ມີສາມສາຂານະ ໂອ້ນ ລາວວ່າ ແຕ່ຕອນນີ້ອະ ເຈ້ກັບເຖົ້າແກ່ນະ ເຂົາມີຫົກສາຂາແລ້ວ ຮ້ານສົ້ມຕຳ ເພິ່ນວ່າ ແລ້ວທຳໄມພີ່ບີອອກແລະ ອອກລະ ໂອ້ນວ່າ ທຳໄມໄມ່ຢູ່ ເພິ່ນກໍເລີຍວ່າ ມັນກໍຕ້ອງມີນັ້ນແຫຼະ ມີບັນຫາກັນນັ້ນແຫຼະ ຈຶ່ງໄມ່ໄດ້ຢູ່ ເພິ່ນວ່າ. ເພິ່ນກໍເລີຍໄປຢູ່ຮ້ານກ໋ວຍຕຽວ ຂາຍອັນກ໋ວຍຕຽວແບບບຸບເຟນະພີ່ນ້ອງ ກະຢູ່ໃກ້ໆກັນກັບບ່ອນທີ່ໂອ້ນໄປຫວ່າງຢານີ້ແຫຼະ ຫວ່າງກີ້ນີ້ແຫຼະ ທີ່ອັນໂອ້ນໄປຫວ່າງຢານີ້. ຄັນໄປໃຫ້ມັນຍາກ ເຮົາມີຄອບມີຄົວ ເຮົາຄັນໄປເປັນຄອບເປັນຄົວໄປແຫຼະ ມັນກະຊິສະບາຍຢູ່. ອັນນີ້ເຮົາໄປພັດລູກຜົວເຮົາບໍ່ໄດ້ໄປ ລູກຜົວພັດຢູ່ພີ້ນະພີ່ນ້ອງ. ໂອ້ນກະໜຶ່ງມາມັນຍາກຫຼາຍນະ ການຮ່ຳການຮຽນລູກອີກເດ້ ນ້ອງບອນອີກ ໄປຮັບໄປສົ່ງພີ່ນ້ອງເອີຍ. ຢູ່ນຳກັນກັບແມ່ນີ້ແຫຼະ ຢູ່ນີ້ແຫຼະ ໂອ້ນຂາຍເຄື່ອງຂາຍຂອງໄປນຳ ເຮັດຂອງຂາຍນີ້ແຫຼະແຕ່ລະມື້ ພໍໄດ້ກິນເນາະພີ່ນ້ອງເນາະ. ແລ້ວກໍເຮັດຄລິບເຮັດເຄິບໄປນຳ ລົງຢູທູບນຳພີ່ນ້ອງເອີຍ. ກໍຂອບມຸກຂອບໃຈ FC ໝົດທຸກຜູ້ທຸກຄົນພີ່ນ້ອງເອີຍ ທີ່ເຂົ້າມາຮັບຊົມຮັບຟັງພີ່ນ້ອງ ເບິ່ງຄລິບໃຫ້ແຕ່ຕົ້ນຈົນຈົບພີ່ນ້ອງເອີຍ. ຂອບພະຄຸນຫຼາຍໆເນາະພີ່ນ້ອງເນາະ ທີ່ບໍ່ປະບໍ່ຖິ້ມກັບຄອບຄົວເດີ. ໂອ້ນກໍຂອບພະມຸກຂອບໃຈ ຂອບພະຄຸນ FC ຫຼາຍໆ. ເອົາມາຂາຍກໍຍັງມີຢູ່ພີ່ນ້ອງ ມີອໍເດີພີ່ລ້ຽມຫັ້ນແຫຼະ ເພິ່ນອຸດໜູນໃຫ້ແມ່ນ້ອຍກໍ 100 ເນາະ ແລ້ວກໍເພິ່ນບອກວ່າຊິເອົາໄປແຈກໃຜກໍເອົາໄປ ຊິກິນກໍກິນ ກໍເລີຍແມ່ຈີດເພິ່ນກໍເມືອໄປ ກໍລາວບໍ່ສະບາຍພີ່ນ້ອງ ລາວບໍ່ໄດ້ເຮັດກິນຫຍັງ ທີແລກລາວກໍເລີຍກິນຈ້າມມັນກັບເຂົ້າມື້ຄືນ ແລ້ວກໍປ້ອນຫຼານແດ່ ໂອ້ນກໍ ແລ້ວກໍອ່ອມຫອຍແດ່ທີ່ມັນເຫຼືອ ແລ້ວກິນກັບຈ້າມຫັ້ນ ກໍຍັງເຫຼືອອີກ ເຫຼືອຢູ່ 100 ຂອງພີ່ລ້ຽມພີ່ນ້ອງ ແລ້ວກໍກັບໄຂ່ຂອງແມ່ເຖົ້ານ້ອຍຫັ້ນ ຊິເອົາລົງໄປແຈກໃຫ້ຢູ່ລຸ່ມພຸ້ນ ໃຫ້ຄົນຢູ່ລຸ່ມພີ່ນ້ອງເອີຍ ຢູ່ສວນອ້ອຍພຸ້ນແຫຼະ. ຊິໄປກໍຊິໄປກັບແມ່ນ້ອຍຫັ້ນແຫຼະພີ່ນ້ອງ ຊັ້ນຂ້ອຍຊິໄປກັບນ້ອງບອນ ບາງທີເບິ່ງກ່ອນ ໄປຮັບເອົານ້ອງບອນມາກ່ອນເນາະພີ່ນ້ອງເນາະ ຮັບເອົານ້ອງບອນມາກ່ອນພີ່ນ້ອງເອີຍ. ໄປຮັບລູກມາແຕ່ໂຮງຮຽນ ແລ້ວກໍໃຫ້ລູກເຝົ້າ ແລ້ວກໍເອົາລົງໄປສົ່ງໃຫ້ລາວ ໃຫ້ເອົາໄປແຈກ ເອົາໄປແຈກໃຫ້ຄົນທີ່ຢູ່ສວນອ້ອຍພີ່ນ້ອງເອີຍ. ແຈ່ວໂອ້ນເຮັດໃໝ່ໆ ເຮັດໃໝ່ໆ ພີ່ນ້ອງເອີຍ ຕ້ອງຂະລົນຂະລົນກ່ອນພີ່ນ້ອງ. ແຊບ. ແລ້ວໂອນກໍຕອບເພິ່ນໄປແລ້ວວ່າ ໂອນບໍ່ໄດ້ໄປ ເອື້ອຍເອີຍ ເຮົາບໍ່ໄດ້ໄປເດີ ໂອນວ່າ ໄປບໍ່ໄດ້ແລ້ວ ຍາກລູກຍາກເຕົ້າແດ່ ມັນຫຼາຍອັນພັນຢ່າງ. ຊຸດກ່ອນນະກໍເພື່ອເຮົາຊິໄດ້ໄປ ຊິໄດ້ລົງເຮືອນໄປນະກະບໍ່ໄດ້ງ່າຍໆ ບໍ່ແມ່ນຂອງງ່າຍເອື້ອຍເອີຍ ໂອນວ່າ ຊິໄປຊຸດນີ້ອີກ ມັນກະຄືຊິເປັນໄປບໍ່ໄດ້ແລ້ວ ໂອນວ່າ ເຮົາບໍ່ໄດ້ໄປດອກ ໃຫ້ເອື້ອຍຫາຄົນຊະ. ເອື້ອຍກໍເລີຍວ່າຫາຄົນໃຫ້ແດ່ເດີ ກໍຍັງບໍ່ໄດ້ພີ່ນ້ອງເອີຍ ຄົນກໍຍັງບໍ່ໄດ້ໃຫ້ເອື້ອຍລາວ. ໂອເຄພີ່ນ້ອງ ລາແຫຼະ ຄລິບນີ້ກໍອອກມາຂາຍເຄື່ອງຂາຍຂອງຄືເກົ່າເດີພີ່ນ້ອງເດີ. ອັນນີ້ຊື້ຂາຍຈ້າງ. ຂາວໄປ. ພໍ້ກັນຄລິບໜ້າພີ່ນ້ອງ. ມັນຢາກມືດ. ລາແລ້ວເດີພີ່ນ້ອງເດີ ສະບາຍດີພີ່ນ້ອງ ບາຍບາຍ.